ໂອ້ FC ຕອນນີ້ຜົມຢູ່ໜ້າໂຮງຮຽນອີ່ຫຍັງກໍບໍ່ຮູ້ວະ ທາງຂຶ້ນໄປນີ້ແມ ກ່ອນຊິຂຶ້ນໄປນ້ຳຕົກຕາດທອງນີ້ແມ ໂອ້ໂຫ ພູເຂົາໂຄດງາມເລີຍວະ ປາດໂທ້ ອັນນີ້ຊື່ໂຮງຮຽນ ດຽວຜົມຊິຂີ່ໄປເບິ່ງໂຮງຮຽນເດີ ແຕ່ວ່າວິວໂຄດງາມອະ ເບິ່ງດິ ປາດ ງາມອີ່ຫຼີວະ ຢູ່ຂ້າງຫຼັງຜົມນະ ສຸດຍອດເລີຍ ມາມື້ນີ້ຝົນຕົກ ຟ້າຄຶ້ມໂຄດງາມ ແລ້ວກໍເບິ່ງບັນຍາກາດສາຍໝອກ ດຽວຜົມຊິພາໄປເບິ່ງເດີ ດຽວຜົມຊິພາຂີ່ໄປເບິ່ງ ອໍ ໂຮງຮຽນບ້ານໂພນນາດີ ງາມອີ່ຫຼີວະ ປາດ ບໍ່ຮູ້ວ່າໜ້າຝົນມັນຊິງາມຂະໜາດນີ້ວະ ໂອ້ ມາເຫັນແລ້ວວິວຫຼັກລ້ານມື້ນີ້ນະ ໄດ້ການຄັກວະ ປາດ ເບິ່ງເອົາໂລດເດີ ໂອ້ ສຸດຍອດອີ່ຫຼີວະ ປາດ ຢາກເຫັນວິວງາມໆ ຕ້ອງມາໜ້າຝົນ ແມ່ນຄວາມເຂົາເຈົ້າເວົ້າອີ່ຫຼີວະ ປາດ ໂຄດສວຍເລີຍວະ ວິວມຸມນີ້ແຮ່ງງາມວະ ຫຼຽວໄປເບິ່ງພູເຂົາດິ ໂອ້ໂຫ ພູເຂົາແມ ເຕັມໜຶ່ງ ປາດ ງາມອີ່ຫຼີອັນນີ້ແມ ມາມື້ນີ້ເຫັນໝອກແລ້ວ ຜົມບອກແລ້ວວ່າຖ້າຝົນຕົກຜົມຈະກັບມາ ປາດ ໄດ້ເອົາບັນຍາກາດເມກໝອກແບບນີ້ມາໃຫ້ FC ໄດ້ເບິ່ງແລ້ວ ໂຄດສວຍອະ ອີ່ຫຍັງມັນຊິງາມຂະໜາດນີ້ວະ ໂອ້ ຫຼຽວໄປເບິ່ງດິ ປາດ ງາມອີ່ຫຼີ ສາຍໝອກທ່າມກາງສາຍຝົນ ຝົນກຳລັງຕົກລິນໆເລີຍແບບນີ້ ເອີ ໄດ້ມາເຫັນແລ້ວ ຫຼັງຈາກທີ່ເຮົານະເຫັນໄປປະມານ 3 ປີທີ່ແລ້ວນະ ບັດທີນີ້ໄດ້ກັບມາເຫັນອີກຄັ້ງໜຶ່ງແລ້ວ ກັບສາຍໝອກ ວິວສວຍໆງາມໆແບບນີ້ ໂອ້ ໄດ້ການ ໄດ້ການ ງາມ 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 ດຽວຊິພາຂີ່ຂຶ້ນໄປເບິ່ງຂ້າງເທິງ ແລ້ວກໍເບິ່ງວິວພູເຂົາ ມາຮອດແລ້ວ ດຽວຊິພາໄປເບິ່ງວິວບາດ ຜູ້ໃດຜ່ານມາທາງນ້ຳຕົກຕາດທອງເນີ້ຍ ແລ້ວບໍ່ມາແວະຈຸດນີ້ເນີ້ຍ ຜົມບອກເລີຍ ພາດແລ້ວ ຊ່ວງໜ້າຝົນນີ້ເປັນອີ່ຫຍັງທີ່ໂຄດງາມເລີຍວະ ໂອ້ ຫຼຽວໄປເຫັນພະທາດໝື່ນຫີນພຸ້ນ ຢູ່ທາງພຸ້ນ ໂອ້ ງາມ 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 ສຸດຍອດອີ່ຫຼີວະ ມາຈົນໄດ້ອະ ຄືໂພດແທ້ວະ ໂອ້ຍ ສຸດຍອດອີ່ຫຼີ ດຽວຊິພາຍ່າງໄປເບິ່ງໝ່ອງພຸ້ນ ໂອ້ ມື່ນ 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 ໝ່ອງພຸ້ນກໍມີໝ່ອງຈຸດຊົມວິວນະ ໂອ້ ອີ່ຫຍັງມັນຊິງາມຂະໜາດນີ້ວະເຮີ້ຍ FC ໂພດແລ້ວອັນນີ້ແມ ເບິ່ງເອົາໂລດຄວາມສວຍງາມຂອງອຳເພີເຂົາວົງຂອງເຮົາ ມັນຕ້ອງແບບນີ້ເດ້ ມັນຈັ່ງຊິແມ່ນ ເຮົາມາຊ່ວງໜ້າຝົນເນີ້ຍ ເຮົາຕ້ອງມາພໍ້ບັນຍາກາດແບບທີ່ມີວິວໝອກແບບນີ້ນະ ມັນຈັ່ງຊິງາມແບບ ຫ້ວຍ ລະດັບລ້ານນະ ເອີ ວິວສວຍລະດັບລ້ານ ນີ້ແຫຼະຄືອຳເພີເຂົາວົງ ເປັນອຳເພີທີ່ມີພູເຂົາອ້ອມອຳເພີ ເຫັນແລ້ວເນີ້ຍຕ້ອງແບບແວະເນາະ ເອີ ແລະທີ່ສຳຄັນ 1 ປີເນີ້ຍເຮົາສາມາດມາໄດ້ຢູ່ສອງລະດູການ ກໍຄືລະດູການໜ້າຝົນກັບລະດູການໜ້າໜາວ ສອງຊ່ວງນີ້ຈະເປັນຊ່ວງພີກທີ່ສຸດແລ້ວນະ ສຳລັບວິວແຫ່ງນີ້ນະ ແບບພີກໆເລີຍລະ ເອີ ຊ່ວງພີກບັກຄັກເລີຍ ຊິງາມ ງາມແບບ ໂອ້ ງາມແບບສຸດຍອດອະ ວິວລະດັບລ້ານນະເນາະ ເອີ ຫາໃສໄດ້ວ່າແບບນີ້ ຜູ້ໃດມາຊ່ວງນີ້ເນີ້ຍ ເອົາບັນຍາກາດມາຝາກແລ້ວ ໂຄດສວຍ ໃຊ້ຄຳວ່າໂຄດສວຍໄດ້ເປືອງອີ່ຫຼີ ຕອນນີ້ຫຼຽວໄປເຫັນເບິດ ພະທາດໝື່ນຫີນ ເຫັນບ້ານຊາວບ້ານ ເຫັນສາຍຝົນທີ່ກຳລັງລົງມາເນີ້ຍ ເຮົາຢູ່ເທິງພູເນາະ ແລ້ວເຮົາຫຼຽວລົງໄປທາງໃຕ້ທີ່ຝົນມັນຕົກເນີ້ຍ ໂອ້ໂຫ ໂຄດສວຍອະ ລະດັບເວີຄາດ ຍອດອີ່ຫຼີວະ ແນ່ນອນຂະໜາດວະ ຄຸຍງ່າຍນະຄັບ ພາສາຜູ້ໄທເນີ້ຍ ຟັງແລ້ວກໍສະບາຍຫູ ໄທເຂົາວົງມາເຈີກັບໄທຍໍ ເອີຍ ມາດຕະຖານ ໂອ້ ຫຼຽວໄປເບິ່ງພູເຂົາແບບ ໂອ້ ຢາກເຫັນວິວງາມໆ ບໍ່ຕ້ອງໄປໃສໄກນະ ໃຫ້ມານີ້ເລີຍ ວິວຫຼັກລ້ານ ຫຼັກງາມອີ່ຫຼີ ເບິ່ງເອົາໂລດ ສາຍໝອກເຕັມພູເຂົາອະ ເບິ່ງເອົາເດ ຕອນນີ້ກໍຊິຢູ່ນີ້ອີກກັບປະມານຊົ່ວໂມງກວ່າພຸ້ນລະໄປ ດຽວຊິອັບເດດລົງເລື້ອຍໆເລີຍ ໂອ້ ງາມໆໆ ມາແລ້ວບໍ່ຜິດຫວັງແທ້ ຜົມບອກເລີຍ ນີ້ມານີ້ກໍໄດ້ ນີ້ໝ່ອງຈຸດຊົມວິວໝ່ອງນີ້ ນີ້ເຫັນບໍ່ ມາຂີ່ຊິງຊ້າຢູ່ແຖວນີ້ ເປັນໃດ ໂອ້ໂຫ ໂອ້ ເບິ່ງບັນຍາກາດເອົາໂລດວະ ມຸມສູງເລີຍລະນີ້ ໄປໆ ເຂົ້າລົດກ່ອນ ດຽວພາມາຍ່າງມາເບິ່ງໝ່ອງນີ້ກ່ອນ ເອີ ແຕ່ວ່າໝອກກຳລັງໜາເລີຍລະເຮີ້ຍ ງາມໆອີ່ຫຼີວະ ຜູ້ໃດມານີ້ຄືຊິແບບອັນນີ້ເນາະ ແຕ່ວ່າທາງມື່ນເດີວະ ໃສ່ເກີບບໍ່ມີພື້ນອັນນີ້ມາແມ ໂອ້ ຫ້ວຍໆໆ ຖ້າແມ່ນລົດກໍແມ່ນດອກຢາງຜິດປະເພດພຸ້ນລະ ໂອ້ຍ ເບິ່ງດິ ວິວໝ່ອງນີ້ແມ ເອີ ເບິ່ງສາຍໝອກວະເຮີ້ຍ ຢາກໄປເບິ່ງສາຍໝອກນີ້ ບໍ່ຕ້ອງໄປໃສໄກ ໃຫ້ມາອຳເພີເຂົາວົງຂອງເຮົານີ້ ໂອ້ ງາມໆໆໆ ນີ້ແຫຼະ ທີ່ທ່ອງທ່ຽວຂອງອຳເພີເຂົາວົງ ໜ້າຝົນກັບໜ້າໜາວນະ ບອກພິກັດແລ້ວນະ ຟ້າວມາເລີຍ ຈຸດຊົມວິວໝ່ອງນີ້ ຄົນມານີ້ຕະຫຼອດອະ ເບິ່ງສາຍໝອກນີ້ ໂອ້ໂຫ ຫຼຽວໄປໂຄດຫຼາຍອະ ສາຍໝອກອະ ໂອ້ ເຕັມເລີຍອະ ໂອ້ ແນ່ນອນອີ່ຫຼີວະ ມັກຫຼາຍແບບນີ້.